ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܩܘܪܒܐ ܠܬܪܝ ܫܢ̈ܐ ܡܢ ܩܕܡ ܐܕܝܐ، ܩܐ ܦܪܣܩܠܐ ܕܢܝܢܘܐ ܟܐ ܗܕܪܢ ܗܘܐ ܚܕ ܚܘܪܙܐ ܒܫܡܐ ܕܬܫܥܝܬܐ ܕܐܬܘܪ̈ܝܐ ܘܐܘܪܡܝ. ܠܕܐܗܐ ܢܝܫܐ ܓܘ ܡܕܝܢܬܐ ܕܐܘܪܡܝ ܚܫ ܠܝ ܘܬܦܩ ܠܝ ܒܡܝܩܪܐ ܥܫܝܩ ܝܘܣܦ، ܗܘ ܕܝܠܗ ܚܕ ܙܡܪܐ ܪܫܝܐ ܓܘ ܐܘܪܡܝ ܘܐܬܪܐ ܕܐܝܪܢ. ܓܘ ܥܕܢܐ ܕܫܩܠܬܐ ܕܩܠܐ ܬܘܚܡܢܝ ܐܘܦ ܚܕ ܩܛܥܐ ܦܝܠܡܐ ܐܝܟ ܕܟܪܐ ܫܩܠܢ ܩܐ ܓܢܝ. ܟܕ ܛܥܘܝܐ ܝܘܢ ܗܘܐ ܒܬܪ ܚܕܐ ܡܫܘܚܬܐ ܬܦܩ ܠܝ ܒܕܐܗܐ ܦܝܠܡܐ ܟܪܝܐ. ܚܫܒ ܠܝ ܡܒܣܡܢܬܐ ܒܬ ܗܘܝܐ ܐܢ ܐܘܦ ܐܚܬܘܢ ܚܙܝܬܘܢ ܠܗ. ܐܢ ܚܕ ܝܘܡܐ ܚܫ ܠܝ ܥܠ ܐܘܪܡܝ، ܒܬ ܐܙܠܢ ܘܬܦܩܢ ܒܡܝܩܪܐ ܥܫܝܩ ܝܘܣܦ، ܒܬ ܫܩܠܢ ܡܢܗ ܟܡܐ ܙܡܪ̈ܝܬܐ ܒܠܫܢܐ ܕܓܢܢ. ܐܕܝܐ ܫܡܥܚ ܠܗܡܙܡܬܐ ܘܙܡܪܬܐ ܟܪܝܬܐ ܕܥܫܝܩ ܝܘܣܦ. ܫܠܡܐ ܩܐ ܟܝܪ̈ܝܐ ܐܬܘܪ̈ܝܐ ܕܘܢܝܐ. ܐܢܐ ܕܐ ܥܫܝܩ ܝܘܣܦ، ܫܡܝ ܝܘܣܦ ܝܠܗ، ܫܡܐ ܕܒܒܝ ܝܥܩܘܒ ܝܠܗ، ܒܒܝ ܕܐ ܥܫܝܩ ܝܗܘܐ، ܓܢܝ ܕܐ ܥܫܝܩ ܝܘܢ. ܥܫܝܩ ܝܥܢܝ هنرمند، خواننده، ܙܡܪܐ. ܗܡ ܠܫܢ ܓܢܢ ܙܡܪܢ، ܗܡ ܠܫܢ ܬܘܪܟܝ ܙܡܪܢ، ܗܡ ܟܘܪܕܝ ܙܡܪܢ، ܫܒܥܐ ܠܫܢ̈ܐ ܕܐ ܙܡܪܢ. 85 ܫܢ̈ܐ ܐܝܬܠܝ. ܪܒܐ ܒܚܕܝܐ ܝܘܢ ܩܕ ܡܝܩܪܐ ܘܠܘܕܝܐ ܐܬܐ ܠܗ ܠܐܟܐ ܚܒܪܢ ܒܫܩܠܐ ܡܢܢ. ܐܗܐ ܩܠܐ ܦܪܣ ܓܘ ܕܘܢܝܐ، ܦܪܣ ܩܐ ܟܠ ܐܬܘܪ̈ܝܐ، ܩܐ ܟܠ ܟܪܣܛܝܢ̈ܐ ܕܒܥܝܢ̈ܐ ܕܡܫܝܚܐ. ܐܢܐ ܕܐ ܣܘܪܝܝܐ ܝܘܢ، ܐܚܢܢ ܕܐ ܐܬܘܪ̈ܝܐ ܝܘܚ، ܢܙܕܢ، ܒܒܢ، ܝܡܢ، ܟܠܢ ܒܥܝܢ̈ܐ ܕܡܫܝܚܐ ܘܐܬܘܪ̈ܝܐ ܝܘܚ. ܗܩܘܝܬܢ ܓܪܓ ܠܐ ܬܠܩܚ، ܠܫܢܢ ܓܪܓ ܠܐ ܬܠܩܚ. ܒܟܠ ܐܘܪܚܐ ܓܪܓ ܠܫܢܢ ܚܡܚ ܩܐ ܓܢܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܕܝܐ ܚܕ ܕܢܐ شعر ܒܙܡܪܢܘܟܘܢ.